ܘܒܪܗ ܘܪܘܚܗ ܩܕܝܫܗ، ܚܕ ܐܠܗܐ ܫܪܝܪܗ. ܐܡܝܢ. ܟܠܗ ܐܪܥܐ ܕܐܦܣܘܣ ܛܠܗ ܪܣܡܬ، ܟܕ ܐܝܬܝ ܡܪܝ ܝܘܚܢܢ ܟܬܒܐ ܕܒܬܘܠܬܗ. ܕܪܫܝ ܡܘܒܗܘܢ ܢܗܘܐ ܕܘܟܪܢܗ، ܕܡ ܒܪܟܬܗ ܬܠܘܬ ܙܒܢܝ ܡܫܬܗ. ܒܟܢܘܢ ܢܗܘܐ ܥܠ ܙܪܥܐ، ܘܒܐܝܪ ܥܠ ܫܒܠܐ، ܘܒܘܒܝܪܚܗ ܡܝܛܠ ܓܘܦܢ̈ܐ، ܕܪܘܙ ܚܝ̈ܐ ܐܣܝܪ ܒܗܢ. ܗܠܠܘܝܐ، ܨܠܘܬܗ ܬܥܕܪ ܠܢ. ܗܪܟܐ ܟܘܒܢܗ ܕܡܢܗ، ܟܪܝܘܝܬ ܟܡܘܡܐ ܝܠܗ، ܥܠܘܣܘ ܟܠܗ ܕܘܚܐ ܓܘ ܕܘ ܝܘܒܠܗ ܕ25 ܫܢ̈ܐ ܕܥܕܬܝܕܢ، ܘܥܠܘܣܘ ܟܠܗ ܪܘܚܢܝܗ ܕܘ ܥܐܕܗ ܩܕܝܫܗ ܕܝܘܠܕܬܐ ܐܠܗܐ ܡܪܝܡ ܕܥܠܫܒܠܐ. ܟܘܬ ܟܕܫܗ ܝܕܝܥܗ ܠܟܠܝܢܐ، ܐܕܝܘܡܐ ܐܬܝܢܐ ܘܠܬܝܡܝܢܐ ܗܪܟܐ ܕܡܩܕܡܝܢܐ ܕܒܚܬܗ ܐܠܗܝܬܗ ܠܐܠܗܐ ܐܘܒܗ، ܡܚܠܦ ܐܛܘܬܗ ܐܒܘܪܟܘܬܗ ܕܡܚܪܠܗ ܥܠܝܢܐ ܒܚܝܝܕܢ. ܐܕܝܘܡܐ ܟܡܥܝܕܝܢܐ ܐܘ ܝܘܒܠܗ ܕ25 ܫܢ̈ܐ ܕܥܕܬܝܕܢ ܐܝ ܩܕܝܫܬܗ ܕܝܘܠܕܬܐ ܐܠܗܐ ܗܪܟܐ ܒܐܡܣܬܪܕܡ. ܘܐܕܝܘܡܐ ܣܬܐ ܟܡܥܝܕܝܢܐ ܠܦܘܬ ܐܘ ܛܟܣܗ ܣܘܪܝܝܗ ܕܥܕܬܗ ܩܕܝܫܬܗ ܐܘ ܥܐܕܗ ܕܝܘܠܕܬܐ ܐܠܗܐ ܕܥܠܫܒܠܐ. ܐܘ ܥܐܕܢܗ ܕܝܘܠܕܬܐ ܐܠܗܐ ܕܥܠܫܒܠܐ ܒܫܟܠ ܟܘܒܐ ܣܘܟܠܗ ܪܘܚܢܝܗ ܠܘܚܐ ܓܘ ܝܘܒܠܝܗ ܕ25 ܫܢ̈ܐ ܕܐܕܝܘܡܐ ܟܡܥܝܕܝܢܐ ܠܗ. ܟܘܬ ܟܕܫܗ ܝܕܝܥܗ، ܐܝ ܡܫܝܚܝܘܬܗ ܝܥܝܗ ܢܦܝܩܗ ܒܘ ܡܕܢܚܗ. ܘܐܗ ܚܝ̈ܐ ܕܡܕܢܚܝ̈ܐ ܐܓܠܒ ܚܝ̈ܐ ܕܝܟܪܘܬܗ ܘܕܙܪܘܥܘܬܗ ܢܐ. ܡܘܚܐ ܣܬܐ ܟܚܘܙܝܢܐ ܐܗ ܥܐܕܐ ܕܥܕܬܗ ܩܕܝܫܬܗ ܡܛܟܣܝ ܕܦܘܬ ܐܘ ܛܟܣܗ ܕܚܝ̈ܐ ܕܝܟܪܘܬܗ ܘܕܙܪܘܥܘܬܗ. ܒܫܟܠ ܡܕܐ ܐܝ ܥܕܬܗ ܐܒܝܥܗ ܕܡܨܪܗ ܐܗ ܚܝ̈ܐ ܝܘܡܝ̈ܐ ܕܡܗܝܡܢ̈ܐ ܒܚܝ̈ܐ ܛܟܣܢܝ̈ܐ ܕܥܕܬܗ ܩܕܝܫܬܗ. ܒܘ ܫܟܠܢܗ ܣܬܐ ܐܝ ܥܕܬܝܕܢ ܐܝ ܩܕܝܫܬܗ ܕܝܘܠܕܬܐ ܐܠܗܐ ܕܡܩܡ 25 ܫܢ̈ܐ ܗܪܟܐ ܡܩܕܫܗ ܓܒܢܝ ܕܘ ܛܟܣܗ ܕܡܫܠܡܢܘܬܗ ܕܥܕܬܗ ܣܘܪܝܝܬܗ، ܟܘܬ ܚܝܛܗ ܒܪܝܟܬܗ ܙܪܝܥܗ ܒܠܒܘܬܗ ܘܒܝܪܥܗ ܛܒܬܗ ܕܡܪܥܝܬܗ، ܘܐܕܝܘܡܐ ܐܝ ܚܝܛܬܐ ܗܘܝܗ ܫܒܠܗ ܘܐܝ ܟܬܝܕܐ ܣܠܝܩܗ ܘܟܡܝܕܝܢܐ ܠܗ، ܟܡܩܕܡܝܢܐ ܠܗ ܥܡ ܩܘܒܠ ܛܝܒܘܬܗ ܠܐܠܗܐ ܐܘܒܗ، ܡܚܠܦ ܐܛܘܬܝܕܗ، ܡܚܠܦ ܐܒܘܪܟܘܬܝܕܗ ܒܚܝܝܕܢ ܘܒܚܝ̈ܐ ܬܢܝ ܕܚܕܪܝܢܐ. ܐܝܢܐ ܩܕ ܟܡܥܝܕܝܢܐ ܐܘ ܚܐ ܓܘ ܝܘܒܠܝܗ، ܠܐ ܒܣ ܟܡܥܝܕܝܢܐ ܐܘ ܡܟܬܒ ܙܒܢܗ ܕ25. ܒܓܘܝܬܬܐ ܟܡܥܝܕܝܢܐ ܐܘ ܚܘܒܗ، ܐܝ ܬܫܡܫܬܗ، ܐܘ ܢܘܩܝܗ ܘܐܘ ܩܘܪܒܢܗ ܕܦܪܐ ܘܕܢܦܫܘܬܗ ܠܐܠܗܐ ܐܘܒܗ. ܡܘܚܐ ܟܡܩܕܡܝܢܐ ܬܘܕܝܘܬܗ ܠܐܠܗܐ ܐܘܒܗ، ܘܟܡܩܕܡܝܢܐ ܬܘܕܝܘܬܗ ܠܟܘܗܢ̈ܐ، ܠܡܫܡܫܢ̈ܐ ܘܠܡܫܡܫܢܝܘܬܗ، ܠܒܒܢ̈ܐ ܘܠܢܡܘܬܗ، ܠܗܕܡ̈ܐ ܕܡܘܬܒܐ، ܠܟܠ ܚܕ ܘܠܟܠ ܚܕܐ ܕܗܘܠܗ ܬܥܒܗ ܒܥܕܬܬܐ ܐܝ ܩܕܝܫܬܗ، ܕܡܓܪܒܐ ܘܣܡܐ ܡܚܬܐ ܐܘ ܫܡܗ ܕܥܕܬܗ ܩܕܝܫܬܗ ܣܘܪܝܝܬܗ ܥܠ ܐܝ ܚܪܝܛܐ ܗܪܟܐ ܒܐܡܣܬܪܕܡ ܘܒܗܘܠܢܕܐ. ܟܬܠܝ ܗܝܡܢܘܬܗ ܕܐܒܒܢܝܕܢ ܘܓܕܢܝܕܢ ܐܩܡܝ̈ܐ ܕܣܡܐ ܐܘ ܦܘܠܚܢܢܐ ܘܐܝ ܬܫܡܫܬܬܐ، ܐܝ ܥܠܝܡܘܬܗ ܟܢܩܠܘ ܠܗ ܠܐܝ ܫܪܒܬܗ ܚܕܬܗ، ܒܘ ܚܝܠܗ ܕܐܠܗܐ ܒܬܪ ܟܡܥܝܕܝܢܐ ܐܘ ܝܘܒܠܗ ܕ50 ܫܢ̈ܐ ܘܒܬܪ ܕܓܕܘܬܐ. ܢܩܠܐ ܚܪܬܗ ܬܘܕܝ ܠܟܠܝܟܘ ܘܬܘܕܝ ܠܟܠ ܚܕ ܕܗܘܝܠܗ ܬܥܒܗ ܒܘ ܒܝܬܗ ܕܐܠܗܐ، ܘܐܠܗܐ ܐܘܒܠܗ ܐܓܪܗ ܫܡܝܢܗ ܘܥܘܕܗ ܒܡܠܟܘܬܝܕܗ ܐܝ ܫܡܝܢܝܬܗ. ܐܡܝܢ. Uwe Excellentie, ܡܪ Polycarpus Augin Aydin. And Uwe Excellentie, my dear friend, ܡܪ Gregorios Yohanna Ibrahim, and Your Excellency, ܡܪ Severius Hatsael Saume, en de bisschop van ons bisdom hier, bisschop Jozef Punt, en monseigneur Dick Schoon van de Oud-Katholieke Kerk. Lieve mensen, van de Syrisch-Orthodoxe gemeenschap hier in Amsterdam en elders en verdere vrienden. Het is mij een grote eer en een heel groot genoegen dat ik vanmiddag tot u het woord mag richten en u, ook namens mijn medebroeder pater Jan Mul, namens onze congregatie van de Redemptoristen, u mag feliciteren met dit jubileum van 25 jaar thuis zijn in uw kerk van de Moeder Gods hier aan de Keizersgracht. Eerst moet ik u zeggen dat deze kerk ook mij persoonlijk heel dierbaar is. Maar ik wil u feliciteren met dit jubileum. En ik mag u wel zeggen dat ik ook daarmee iets te maken heb gehad. Ik heb gewerkt op het secretariaat van de eenheid in Rome, nu de Pauselijke Raad voor de Bevordering van de Eenheid onder de Christenen. In die tijd waren het de bemoeiingen van paus Paulus VI en zijn opvolger Johannes Paulus II en van de grote Syrische patriarchen Mor Ignatius Yaqub III en zijn opvolger, de huidige patriarch Mor Ignatius Zakka Iwas I, die ons enthousiast maakten. Mag ik eindigen met een variant op een citaat uit de genoemde verklaring van paus Johannes Paulus II en patriarch Ignatius Zakka Iwas I. Wij danken de Heer en feliciteren u, die ons toestond elkaar te ontmoeten en te genieten van ons gemeenschappelijk geloof. En dat wij alles mogen doen om de laatste obstakels weg te nemen die een volledige gemeenschap tussen onze kerken in de weg staan. En dat dit niet 25 jaar meer hoeft te duren.